အဲလောင်တော်သုတ်သာကေ မဟာမဏိပြည့်စုံလောက်ချိတ်လောက်ကြရာကောင် မသဘောဖြောင့်နိုင်ထော မချုံနာဝနိုင်ထောနော် ထောနော်လဲကြိုက်ဖို့ လီမိတ်ပြည့်စုံလီပေါင်းထွန် နော်လဲ ကြဖို့ချုံနာတော်မဏိကေဝါတဲ့ကိုဟာဒီ ထွန်လောင်တုတ်လောက်သွန်သခိုတာ ဟမဏိအိတ်ပြုတ်လောက်ခရာ ကိုကြဒီ ကိုကြဒီ ရှာချသည့်လဖွန်ဝါကိုကျော် မွဲသောက်ချိလပုတ် အဘခငိုင်းတိုင်ကြိုက်ဖို့ ချက်ရှောင်းနော် ထွန်လသေးနောက်ပြောင် ကြဖို့ ချက်ချောင်းမပွန်ပြေဝါသာ ရှာချသည့်မဖွန်ပြေဝါသာကြိုက်ဖို့ မပါထွန်လိလီပေါင်းအလောင်းတာ လီပေါင်းအလောင်းတာ ဘိမထွန်သော မပါသီးရနော်လဲကြိုက်ဖို့ လီမိတ်ပြည့်စုံ ထောကေဝါနော် မပါသီးရလောင်ထိလောင်ချာ လီပေါင်းမထွန်ဝါသာကြိုက်ဖို့ မပါသီးရနော်လဲ သောက်ကြလီမိတ်ထော ကျွန်တော်ထောလဲဟေ့ သောက်ကြလီမိတ်ထော ပြည့်စုံအသီးရနာအသေးမ သောက်ချိလပုတ်သွန်သချက်ရှောင်းနော် မဖွန်ပြေထောင်းလော သောက်ကြလီမိတ်လသီးရဝါကိုကျော် လကြားကုန်လကြား လကောကုန်လကော ဘခငိုင်းသွန်သ ဘရှာချသည့်နော် မဲကျွန်တော်လဲကြိုက်ဖို့ အဝိဇ္ဇာ နော်လဲဟေ့ အဝိဇ္ဇာခါပိုင် အဝိဇ္ဇာအောင်တိုင်ကိုကျော် ဘာလဲဖို့ ပေါက်တောက်ရှုံလဲကျုံယို အဝိဇ္ဇာဘခါပိုင်နော် အဝိဇ္ဇာခါပိုင်နီနော်ကြိုက်ဖို့ သောက်ကြလီမိတ်လသီးရဝါ ဘာနော်လဲ သောက်ကြလီမိတ်လသီးရဝါကြိုက်ဖို့ အဝိဇ္ဇာမခါပိုင် အဝိဇ္ဇာခါပိုင်ကိုကျော် သင်္ခါရကောင်းနော် အောင်တိုင်ကြောင် အောင်တိုင်ကြောင်ရ အဝိဇ္ဇာသီးရလဲထိလကြား သင်္ခါရအောင်တိုင်ကြောင် လောင်ခိုင်ထောက်အခါဒါယို သောက်ချိလပုတ် မဏိအိတ်ပြုတ်လောက်ခရာ ဘာနေနော်လဲကြိုက်ဖို့ ဘာနေချက်ရှောင်းလော သောက်ကြလီမိတ်နဲ့သီးရကြိုက်ဖို့ မဲသီးရကြိုက် မဲဒါကြိုက်လော သောက်ကြလီမိတ်လသီးရဝါ ဟမဏိလဖ ဒါလာနော်ကြိုက်သည် ဘေလဒါဝကြိုက်သူလော ကြောင့်ဖို့ ကြိုက်ကစားကုန်ထောထိချယို မဲသောက်ကြလီမိတ်ထောလော ကြောင့်ဖို့ လောလောင်သာဗုဒ္ဓဖျာသ လောလောင်သာဗုဒ္ဓဖျာသ သောက်ကြလီမိတ်လမာဝ သောက်ကြလီမိတ်လသီးရဝါကြိုက်ဖို့ မဲဗုဒ္ဓဖျာသထိချ ဗုဒ္ဓဖျာသထိချ ဗုဒ္ဓဖျာသလထိချဝါကြိုက်ဖို့ အသီး ပိုက်တလောင် အပဲပိုက်တလောင် ပေါက်ထောင်းသာခိုကျော် လေးဖောက်ထားဝေါနော် ထွန်ကဒါကဲရ ထွန်ကဒါကဲရ ထွန်ကဒါကဲ ဘာလဲဖို့ မဲဗုဒ္ဓဖျာသလထိချဝါခိုကျော် အမွဲဗုဒ္ဓဖျာသထိချ သောက်ကြလီမိတ်အသီးရဝါ မဏိလက သောက်ကြလီမိတ်ကလောက်ဘာကိုညောင်း နေဝိုက်ခိုကျော် မွဲဝိဒ ဗုဒ္ဓဖျာသလောင်ထိလောင်ချခိုကျော် အပဲပိုက်တလောင်ခါပိုက် လီပေါင်းပိုက်တလောင် မပေါက်ထောင်းသာ သောက်ကြလီမိတ်ကလောက်ဘာကိုညောင်း အနေဝိုက်ကြိုက်ဖို့ ဘာလောင်ပဲအိုရ ကဲထောင်းနော်လဲကြိုက်ဖို့ ဗုဒ္ဓဖျာသထိထိချချ ကဲထောင်းနော်လဲ ကြောင့်ဖို့ ဘာအောင်ကြတာ ရေယုံမဲဗုဒ္ဓဖျာသထိချရအောင် အမွဲဗုဒ္ဓဖျာသထိချကြိုက်ဖို့ ယသောက်ကြလီမိတ်ဘာသီးရ ရေယုံသောက်ကြလီမိတ်လသီးရဝါကြိုက်ဖို့ မဲဗုဒ္ဓဖျာသထိချရ ဗုဒ္ဓဖျာသလထိချဝါကြိုက်ဖို့ လေးဖောက်ထားဝေါနော် ချမအောင်ခွီရ ဗုဒ္ဓဖျာသလထိချဝါကြိုက်ဖို့ အထုံးလောင်ဖောက်တာ ချမအောင်ခွီရ အောင်ခွီရ ချမပါကော ပါကဲနော်လဲ လူစုပြုတ် နော် အမဏိစုပြုတ် မလဲဖို့ယို နသီးလီဟိုတယ်တဲ့ စားသောက်ဆိုင်တဲ့ နသီးခွေအောင်နော်လဲ ဝက်ခေါင်းစုပြုတ် ဝက်ခြေထောက်စုပြုတ် နော် ကြက်စုပြုတ် ဘဲစုပြုတ် နော် ထူထားစုပြုတ်တဲ့ ချောင်းစုပြုတ်တဲ့ ထူခေါင်းခွီစုပြုတ်တဲ့ ထူခွီစုပြုတ်တဲ့ နသီးထွန်လောင်နာလေးဖောက်ထားပါ ချမစုပြုတ်နာ ဟမဏိခွီခွီစုပြုတ်တဲ့ ဟမဏိခေါင်းတူစုပြုတ်တဲ့ လောင်တာမဲရ လောင်တာမဲရ လောင်တာမဲကြိုက်ဖို့ သဝ်ၸႃႇလီမေႇ ႁမဘႃး ၵရၢႆႇၸီႇယႃႇ ဘႃးၵရၢႆႇၸီႇယႃႇ ဢိူဝ်ႈ သဝ်ၸႃႇလီမေႇၼေႃႈ တေႃႈ ၸႂ်ၵၸႃၵရွင်ႇပႃး သဝေႃးလွင်ႈဝိဝေႇ ၸၼေႃး သဝ်ၸႃႇလႄႈၸႂ်ပူၤ ဒုက္ခသစ္စာ ၸၼေႃးသစ္စာလႄႈ ဒုက္ခသစ္စာ ၽူႈလီတႄႉ ၼီႈထႃႈဝဲၸႃႇ ၼီႈထႃႈဝဲ ၶုၼ်ထျႃႉလပႃႇယူႇ မ့ၢ်ၸၵျွင်းထံၶျႃႇလီၤ. ကဲ ၸူဝ်ႈၼႃႈတေႃႇ မၼ်းၼႆႉ ၵႂႃႇဝႃႈလၢၵ်ႈၽႃႈသီႇ အခႃႉယူႇ ၸဝ်ႈဝဲ ၼီႈထႃႈဝဲၸႃႇ ၼီႈထႃႈဝဲ ၶုၼ်ထျႃႉလၵျွင်းယူႇ ၸႂ်ၵၸႃၵရွင်ႇၼေႃႈ လေႃးဝိတႃႇ မ့ၢ်ၸၼေႃးလႄႈၸႂ်ပူၤ မ့ၢ်ၸၵျွင်းၶလူင်းၶလႃႇ မ့ၢ်ၸၼေႃးလႄႈ ၸၵျွင်းၶလူင်းၶလႃႇ မ့ၢ်ၸၵျူးပေႃးၶလူင်းၶလႃႇ မ့ၢ်ယၤ မ့ၢ်ၸၵျူးပေႃးၶလူင်းၶလႃႇ လႄႈဝႃႈ မ့ၢ်ၸၵျွင်းၶလူင်းၶလႃႇ ၵုၼ်ထျႃႉလၵ်းဝႃႈၼေႃႈ ပ့ၢ်မတႃႇလွင်ႈသူ မဘႃးယူႇလွင်ႈ ဘႃးယူႇလွင်ႈယၤ ၵုၼ်ထျႃႉလၵ်းဝႃႈၼေႃႈ ပ့ၢ်မတႃႇလွင်ႈသူ မဘႃးယူႇလွင်ႈ မဘႃးယူႇလွင်ႈတႄႉၵေႃႉ မဘႃးယူႇလွင်ႈတႄႉၺွင်ႉ ဢေႈ မဘႃးယူႇလွင်ႈတႄႉၺွင်ႉ မဘႃးသံယႃႇတႄႉၺွင်ႉ ၵုၼ်ထျႃႉယဲၼ်းမ့ၢ် လဝ်းတႄႉၺွင်ႉလၵျွင်းယူႇ မ့ၢ်ၸၼေႃး ဢွင်ႇတၢႆလႄႈၸႂ်ပူၤ သမုဒယသစ္စာ ၸၼေႃးသစ္စာလႄႈ သမုဒယသစ္စာ သမုဒယသစ္စာ အဝိဒ္ဓါ ထုံးမုၶျႃႇ ၸၼေႃးလႄႈ တဏှာ ၸၼေႃးလႄႈ တဏှာ ၸလွင်ႈၵွင်ၸပႃးသႃႇ ၸဝ်ႈ ကိလေသာ မ့ၢ်လၵ်းၼေႃႈ မ့ၢ်ၸၼေႃးလႄႈၸႂ်ပူၤ မ့ၢ်သမုဒယသစ္စာ သမုဒယသစ္စာ တဏှာ တႆႇၶူႈပတိလႄႈၸႂ်ပူၤ ၼေႃႈ တဏှာ အဝိဒ္ဓါ တယၵုၼေႃႈ လောဘ ၸၼၵႃႇ ၸၼၵႃႇ ကဲထီၣ်လႄႈ မ့ၢ်ၸႂ်ပူၤ လ့ၼသႃႇဝၼေႃႈ ၶျူးၵရယႃႇ ၶူႈလႃႈ ဢေႈ ၶူႈလႃႈ ၶူႈလႃႈလီၤ ပ့ၢ်မၼ်းတူၺ်း မမၤဝႃႈပတိလႄႈ မမၤဝႃႈပတိလႄႈ မၵူဝ်ဝႃႈပတိလႄႈ မၸွင်ႇဝႃႈပတိလႄႈ ယွဲၸႃႉဝေႃး မ့ၢ်ၼီႈၵမုၸၼႃႇ မ့ၢ်ၼီႈၵမုၸႃႉ မ့ၢ်ၵရေႃး ၵူဝ်ၸွင်ႇယွဲၸႃႉ ဘႃးသႃႇၶူႈလႃႈၶူႈလႃႈ လုၵ်ႈအတွဲဝႃႈဢူႈ ၸၶူႈလႃႈၶူႈလႃႈၼေႃႈ လႄႈ လၢႆးၸၶႅင်ႇၵူဝေးတႃႉၼေႃႈလႄႈ ကိလေသာ အခႃႉယူႇ ပၢတ်ႈတၢင်းၶျူးတႄႉ ၸၽွင်ႈလွင်ႈတႃႇ ၶျူးလႅင်းၶျူးလွင်ႈတႃႇ ဘႃးၼေႃႈလႄႈ ၸႂ်ပူၤ ဢွင်ႈၶိုၵ်ႉတႄႉတၼႃႇ ဢွင်ႈၶိုၵ်ႉတႄႉတၼႃႇ ၼီႈဢႃးလွင်ႈဝေႃး ထုံႉဢႃႇရယႃႇ မ့ၢ်ပေႃးလႄႈ ၵီႈဢႃႇရယႃႇ ပေႃးဢေႃးလႄႈ ဂီႇရယႃႇ မ့ၢ်ပေႃးလႄႈ ယတုတုရယႃႇ မ့ၢ်ပေႃးလႄႈ လောဘ မ့ၢ်သမုဒယသစ္စာ ပပီလီၤ. အမွဲမမၼေႃႈ ၸဵဝ်းဢေႃးမမယၤႁေ အၸဵဝ်းဢေႃးၼေႃႈမ့ၢ် အၸဵဝ်းဢေႃးၼေႃႈမ့ၢ်ၼေႃႈ လႄႈသီႇယႃႇဝႃႈၵူႈၸွင်ႇ လဝိဒႃႇ မ့ၢ်အၸဵဝ်းလၢၵ်ႈၶရႃႇ အၸဵဝ်းလၢၵ်ႈၶရႃႇၼေႃႈ မ့ၢ်မၼ်းၼီႈၸဵဝ်း ထိၶျႃႇ မၼ်းၼီႈၸဵဝ်းတဖြႃး မၼ်းၼီႈၸဵဝ်းတဖြႃးၵူႈၸွင်ႇ တႄႉလႃႈယၶႃႈၵူႈတႃႉၼေႃႈလႄႈ ဒိဋ္ဌိ အမွဲသူ ယဲၢ်ယဲၢ် ၸတိယတဖြႃး ဒိဋ္ဌိၼေႃႈသီႇ အဝေဒနာ ၸႂ်လွင်ႈၶေႃးလႄႈ ၸႂ်ပူၤ လောဘ တဏှာ ယူႇလွင်ႈၼႆႉ လဝ်ႈသီႇမွဲၵီႈ ဝေဒနာသီႇမွဲၵီႈ သႃႇသီႇမွဲၵီႈ ထေႃးသဘောသီႇမွဲၵီႈ ၵုၼ်ထျႃႉၼေႃႈ ဘႃႇၼမတႃႇလွင်ႈသီႇလႄႈ ၸႂ်ပူၤ ကဲထွင်ႇၵႃႈၵုင်ႇ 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 မ့ၢ်ၸႂ်ႈၵႃႈၶႃႈလႄႈ ၵႃႈၶႃႈဝႃႈ ၸႂ်ႈလႄႈၵႃႈၶႃႈဝႃႈၵူႈၸွင်ႇ ၵူႈဝေဒႃႇၼေႃႈလႄႈ အနိစ္စ ၸႂ်ႈလႄႈၵႃႈၶႃႈဝႃႈ အနိစ္စယူႇ မ့ၢ်ၸႂ်ႈၸူးဝႃႈ မ့ၢ်ၸႂ်ႈၸွင်ႇဝႃႈႁေ မ့ၢ်ၸႂ်ႈၸွင်ႇၵူႈၸွင်ႇၼေႃႈလႄႈ ဒုက္ခ ၸႂ်ႈလႄႈၵႃႈၶႃႈဝႃႈ ၸႂ်ႈၸွင်ႇလႄႈၸွင်ႇယူႇ မႃးပျေႃႇႁႃသဘော ဢေႃႈမ့ၢ်မ့ၢ် မႃးပျေႃႇသဘောလႄႈ ဢေႃႈမ့ၢ်ဝႃႈၵူႈၸွင်ႇ မ့ၢ်ၸႂ်ႈမွဲဢႃႈ မ့ၢ်ၸႂ်ႈမႃးလႄႈမွဲဝႃႈၵူႈၸွင်ႇ မ့ၢ်ၸႂ်ႈၼေႃႈလႄႈ ၸႂ်ပူၤ အနတ္တ ဢၵျွင်းဝႃႈ ၵုၼ်ထျႃႉယဲၼ်းမ့ၢ် လဝ်ႈတႄႉၺွင်ႇလႄႈၸွင်ႇယူႇ အၵႃႈၶႃႈဢေႃႈၼေႃႈ မ့ၢ်ၸႂ်ႈၸွင်ႇယူႇ အနိစ္စ ဒုက္ခ အနတ္တလီၤ. တႃႇလွင်ႈထိၶျႃႇၼေႃႈ သမ္မာဒိဋ္ဌိမၵ်ႉၵင်ႇ ကဲ တႄႉ သမ္မာဒိဋ္ဌိမၵ်ႉၵင်ႇ တႃႇလွင်ႈထိၶျႃႇ တႃႇလွင်ႈထိၶျႃႇယၤ တႃႇလွင်ႈဝိဒႃႇပတိလႄႈ ၵႃႈၶႃႈဢေႇ မ့ၢ်ၸႂ်ႈၸွင်ႇ အလႄႈဢေႃႈၼေႃႈ မ့ၢ်တႃႇလွင်ႈၵူႈၸွင်ႇ မဘႃးသႃႇရႄႇ လႄႈ ဘႃးသႃႇဝႃႈ ၸႂ်ပူၤ ပ့ၢ်မပူၤမရီႇ မဘႃးၵူႈၸွင်ႇၵူႈၸွင်ႇ လႄႈ ၵႃႈၵႃႈဘႃးဘႃး ၵူႈၸွင်ႇၵႃႈတႃႉၼေႃႈ ၵူႈဝိဒႃႇၼေႃႈလႄႈ ၸႂ်ပူၤ သမ္မာသင်္ကပ္ပ ၵူႈဝိဒႃႇၼေႃႈလႄႈ တႄႉ သမ္မာသင်္ကပ္ပ ၵႃႈၵႃႈဝႃႈ ၵူႈၸွင်ႇတႄႉ အၸုၺၢၼ်ႇယဲၼ်းမ့ၢ်ၼေႃႈ ၼႆႉယူႇလွင်ႈၸႂ်ပူၤ ၵုၼ်ထျႃႉ ကဲထွင်ႇၵႃႈၵုင်ႇ ကဲထွင်ႇၵႃႈၵုင်ႇ မတႃႇလွင်ႈ ၵုၼ်ထျႃႉ ကဲထွင်ႇၵႃႈၵုင်ႇ တႃႇလွင်ႈၵူႈၸွင်ႇ ဢႃႇဢႃႇ ၵူႈၸွင်ႇ ကဲထွင်ႇၵႃႈၵုင်ႇ မၽီမ့ၢ်ထွင်ႇလီၤ ကဲထွင်ႇၵႃႈၵုင်ႇ ၽီမ့ၢ်ထွင်ႇ ဢႃႇဢႃႇ ၸႂ်ပူၤ ကဲထွင်ႇၵႃႈၵုင်ႇၼေႃႈ ထိၵ်ႉထွင်ႇ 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 ၵူႈၸွင်ႇ လႄႈ ပျွင်ႇ ကဲထွင်ႇၵႃႈၵုင်ႇ မလဝ်ႈ ကဲထွင်ႇၵႃႈၵုင်ႇ လဝ်ႈၼေႃႈ မ့ၢ်ၸႂ်ႈၸွင်ႇ လဝ်ႈလီၤ ၵူႈၸွင်ႇ ယေႃးၵိရႄႇၺွင်ႇ မထွင်ႇလႄႈ ကဲထွင်ႇၵႃႈၵုင်ႇ လႄႈ ဝႃႈၼေႃႈ မ့ၢ်ၸႂ်ႈၼေႃႈလႄႈ ၸႂ်ပူၤ မျႃႉ ဢိူဝ်ႈ လီႇပွင်ႇယူႇ ၸႃႇယူႇလီၤ မိူဝ်ႈ သီႇယႃႇဝႃႈ ယေႃးသႃႇ ၽြႃးၵႃႈတႃႉၼေႃႈ ၽႂ် မျႃႉၽႂ်ၼႆလီၤ. လႄႈယူႇယဲၼ်းမ့ၢ် တၢဝ်ႈပၢၼ် မျႃႉၽႂ်ၼႆ ကဲထွင်ႇ သေႃးတႃႇပၼ်ႇ ၵူႈၸွင်ႇ သမ္မာဝႃႇၸႃႇ မလူဝ်ႇသၵႃႈၼႆႉ ၸၵ်းၵၢၼ်ႇၵီႈလႄႈ ၸၵ်းၵၢၼ်ႇလႄႈၵီႈဝႃႈ လူဝ်ႇလီ သမ္မာကမ္မန္တ မမၤသၵႃႈၼႆႉ ၵလုတ်ႈၵီႈလႄႈ ၵလုတ်ႈလႄႈၵီႈဝႃႈ မႃးရီ သမ္မာအာဇီဝ မဢွင်ႇပုလွင်ႈသႃႇသႃႇ လႄႈၵီႈလီၤ လႄႈၵီႈဝႃႈ ဢွင်ႇပုလွင်ႈသႃႇ လႄႈၵူႈၸွင်ႇ သီႇလ မျႃႉၵျွင်း သဝ်းမ့ၢ် လႄႈ ပျွင်ႈၶွင်လီၤ တၢဝ်ႈပၢၼ်ၵူႈၸွင်ႇ မျႃႉၵျွင်း ၶူးမ့ၢ် တၢဝ်ႈပၢၼ်ယဝ်ႉၸႃႉ ကဲထွင်ႇဝိဒႃႇ လပျောင် သောတာပန် နီပျောင် သကဒါကံ သုံးပျောင် အနာဂံ လေးပျောင် ရဟန္တာ ကျိုက်ဖို့။ ကဲ ကောင်ထျာ ဘာန့ၣ်မအော်ရ။ ဘာန့ၣ်လဝ် ဘာရှာမအော်ရ။ ဘာရှာလဝ် ဘာသိမအော်ရ။ ဘာကဲတော့ ဘာရှာ ဘာသိလဝ် ကျိုက်ဖို့ ချက်ချင်းတော့ လောင်ဖားရ လောင်ဖားရ။ ချက်ချင်း လောင်ဖား လောင်ခရာတော့ ကျိုက်ဖို့ မချင်တော့ သစ္စာလဲ និရောဓသစ္စာ။ ကျွန်တော် သစ္စာလဲ និရောဓသစ္စာ။ ကဲ အမွေတော့ ကျွန်တော် အမနည်းကပါတဲ့ သောကြာလီမိတ် လောင်ထိလောင်ချာနဲ့ သိရဝဲ ကျိုက်ဖို့ မကူလော်ဒါဘွယ်ရောက်။ သောကြာလီမိတ် သိရမနည်းလက နီချင်တော့ ညောင်းလဲ သောကြာလီမိတ် ကလောက်ပါကို ညောင်း ချင်တော့ ညောင်းလဲ ဟဲတော့ လလိုက်ချင်ကြိုင်နော် သစ္စာနုလောမိကညာနော်။ ကျွန်တော် ညောင်းလဲ သစ္စာနုလောမိကညာ သစ္စာနဲ့လျော်တဲ့ညာ။ သောကြာလီမိတ် ကလောက်ပါကို ညောင်း နီဝိုင်းမနည်းလက။ ကဲ မဲမနည်း သာသနာဖို့ လောင်ထိလောင်ချာ နဲအောင် ကျိုက်ရခိုင် လောင်ထိလောင်ချာ မဲကျိုက်ဖို့လီ လောင်ထိလောင်ချာကို ကျော် သိ ဘာလောင်ပဲမအော်ရ။ အပဲပါကျလောင်ခါပိုင်ဝေါ အပဲပါကျလောင်ခါပိုင်ကို ကျော် လီပေါင်းပါကျလောင်ပေါက်ထောင်းသာ ဘာလဲဘို ပဲလီပေါက်ခါပိုင် ပဲပါကျလောင် ဘာပေါက်ထောင်းသာနော် ကျိုက်ဖို့ သောကြာလီမိတ် သိရကို ကျော် အဝိဇ္ဇာအော်ရ။ သောကြာလီမိတ် သိရပါနော် ကိုရနော်လဲ အဝိဇ္ဇာ။ အခါယို သောကြာလီမိတ် သိရကို ကျော် အဝိဇ္ဇာအော်ရ။ အဝိဇ္ဇာလောဝါ ကျိုက်ဖို့ သင်္ခါရကောင်းတော့ မအောင်တိုင်ရ။ သင်္ခါရကောင်း လောင်တိုင်ပါကို ကျော် ဝိညာဏယုတ် သလနာ ပတ္တဝေဒနာ ကိုနေရရဲ့မိတ် လောက်တဲ့ညောင်း ရှာချသိနော် မအော်ရ။ တချောင်းကလုံး လောင်ဖိုင်ဝဲ လောက်ခရာကို ကျော် ကျောင်းဖို့ မင်းလောင်ဖိုင် မင်းလောင်ဖိုင် လပေါက်ကျိုက်ဖို့ ချက်ခုမအော်ရ။ ချက်ခုအော်ရ အော်တာကနေ ချက်ခရိတ် ချက်ရှုဘောလောနော် မဲချင်တော့လဲ ကျိုက်ဖို့ မဲလီပေါင်းလောနော်။ ကျောင်းဖို့နော် လီမိတ် ပြည့်စုံပါနော်လဲ လီပေါင်းထွန်း။ ကျောင်းဖို့ လီပေါင်းမထွန်းဝါသာ ကျိုက်ဖို့ ဘာမှနော်လဲ ကျိုက်ဖို့ လီမိတ် ပြည့်စုံမပါမ လီမိတ် ပြည့်စုံမသိ ဘေမသိရတို့ သောကြာလီမိတ် ဘေမသိရတို့ ကျိုက်ဖို့နော်။ သောကြာလီမိတ် ထောတဲ့ မပါချုံနာ ပါချုံနာရ။ ကျောင်းဖို့ လောင်ခိုင်တာ မမလာဝါသာ ချုံနာတော့ မနည်းကဝါတဲ့ ကိုဝါတဲ့ ဖော်ဒါကိုနဲ့ ကျိုက်သာသနာ နီဝါ မနည်းကဝါ အကြာက ချက်ချောင်းကလုံး ဘေမလောင်ဖိုင်တို့ ချက်ချောင်းမီ ဘေမလောင်ဖိုင်တို့ ချက်ချောင်းထိချာ ဘေလောသေးဝါတို့ ချက်ရှုဘောထိချာ လီပေါင်း ဘေမထွန်းတို့ လီမိတ် ပြည့်စုံ လီပေါင်းထွန်း လောဝိဒါကို ကျော် သောကြာလီမိတ် ထောပြီး မသိရတို့ ကြည်ကြည်လား ကြည်ကြည်ကောင် လကြားယိုလော မြားဖက်လီပေါင်းနော် နီဝါထွန်းဝါ ဒါဝါကူဂါဒီဆိုင်လော။